ܒܣܡ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11ܝܐ ܣܦܪܝܐ، ܕܪܫܐ 10ܝܐ، الدرس العاشر. ܐܕܝܘܡ ܒܬ ܡܛܚ ܝܠܘܦܢ ܥܙܝܙ̈ܐ ܠܦܣܘܩܐ ܫܒܝܥܝܐ، الفصل السابع، ܥܘܠܡܬܐ، globalization، العولمة. ܐܬܐ ܠܗ ܚܕ ܡܢ ܡܠܘܐ̈ܐ ܐܢܢܩܝ̈ܐ ܐܕܝܘܡ، ܣܒܒ ܥܘܠܡܐ ܝܠܗ ܓܘ ܚܝܘܬܢ ܟܠܗ. ܟܠ ܥܠܡܐ ܐܕܝܘܡ ܝܠܗ ܡܬܐ ܙܥܘܪܬܐ، ܦܝܫܠܗ ܡܬܐ ܙܥܘܪܬܐ. ܟܠ ܡܢܕܝ ܗܘܠܗ ܟܣܠܢ. ܝܥܢܝ أبسط شي موبايل ܐܕܝܘܡ ܥܘܠܡܐ ܝܠܗ. ܝܡܨܚ ܦܬܚܚ ܐܝܡܐ موقع ܕܟܒܚ ܘܐܝܢܝ ܩܪܐ ܕܟܒܚ ܘܐܝܢܝ إيميل ܕܟܒܚ ܘܐܝܢܝ رسالة ܡܫܕܪܚ ܠܗ خلال لحظات. ܦܥܠܡܐ ܐܕܝܘܡ ܦܝܫܠܗ ܟܠܗ ܡܬܐ ܙܥܘܪܬܐ، ܩܪܚ ܠܗ قرية صغيرة. ܦܝܠܗ ܡܢ ܡܠܘܐ̈ܐ ܐܢܢܩܝ̈ܐ ܕܫܩܠܚ ܠܗ. ܒܬ ܫܩܠܚ أول شي ܥܠܠ. ܚܙܐ ܠܝ ܝܘܒܠܐ ܕ90 ܡܢ ܕܪܐ ܕ20 ܪܒܐ ܡܢ ܫܘܚܠܦ̈ܐ ܬܒܝܠܝ̈ܐ ܡܣܪܗܒ̈ܐ ܘܐܣܪ̈ܢܐ ܘܥܡܘܩ̈ܐ ܓܘ ܫܘܦܐ ܘܨܘܒܝܬܐ ܒܕܥܬܝܕ. ܐܝܬܠܢ ܚܙܐ ܠܗ مثلا عقد التسعينات ܕܐܡܪܚ ܡܢ ܐܝ ܡܫܘܪܐ ܠܗ من عقد التسعينات، بداية التسعينات من قرن العشرين، ܬܒܪܗ ܪܒܐ ܡܢ ܫܘܚܠܦ̈ܐ ܬܒܝܠܝ̈ܐ، ܪܒܐ ܡܢ أحداث عالمية متسارعة ومختلفة ܘܐܝܬ ܗܘܐ ܠܗ تأثيرات. ܘܢܝܐ ܟܕ ܐܩܢܘܡܝܐ ܬܒܝܠܝܐ ܫܘܚܠܦ ܠܗ ܥܒܕܐܝܬ ܠܡܬܐ ܙܥܘܪܬܐ. الاقتصاد العالمي ܡܐܟ ܕܐܡܝܪܢ ܦܝܫܠܗ قرية صغيرة. ܡܪܝܢܬܐ ܕܣܘܦܢ̈ܐ ܒܥܒܕܐ ܕܩܘܡܐ ܬܟܢܘܠܘܓܝܐ ܘܡܘܕܥܢܘܝܬܐ، ثورة، ܥܒܪܗ الثورة التكنولوجية والمعلوماتية. ܘܦܝܫܠܗ ܚܕ ܫܘܩܐ ܡܪܘܚ ܚܘܕܪܐ ܘܓܓܠܐ ܕܡܘܪܝܐ ܠܟܠܝܗܝ ܡܦܠܚܢ̈ܐ ܘܐܘܚܕܢܬ̈ܐ. ܦܝܫܠܗ ܚܕ ܫܘܩܐ عالم ܟܠܗ. ܦܝܫܠܗ ܚܕ ܫܘܩܐ عن طريق الإلكتروني، مواقع التواصل الاجتماعي ܕܐܡܪܚ ܠܗ. ܕܐܬܚ ܕܐܗܐ ܡܝܕܥܚ ܠܗ ܥܘܠܡܬܐ، globalization ܐܡܪܢ ܒܐܢܓܠܝܙܝ، العولمة بعربي. ܣܘܟܠܐ ܡܡܠܠܐܝܬ ܓܘܢܝܘܬܐ ܕܡܢܕܝ، عمومية الشيء بصورة عامة. ܣܘܟܠܐ معنى ܕܝܗ ܝܠܗ عمومية الشيء. ܘܝܗܒܠܬܐ ܕܨܒܥܬܐ ܬܒܝܠܝܬܐ، ܝܗܒܚ ܠܗ ܚܕ صبغ، صبغة دولية ܕܐܡܪܚ ܠܗ، ܘܡܪܘܚܬܐ ܕܚܘܕܪܐ ܕܚܒܫ ܟܠܗ ܬܒܝܠ. ܝܗܒܚ ܠܗ ܚܕ صبغة عالمية، ܘܥܒܕܚ اتساع ܕمجال ܕܝܗ ܕܚܫܘ ܟܠܗ ܬܒܝܠ، ܟܠܗ عالم. ܥܠ ܟܠܝܗܝ ܫܘܝ̈ܐ ܬܦܪܝܬܢܝ̈ܐ، ܕܥܒܕܚ ܠܗ ܣܦܘܩܝ ܐܢܐ إنتاجية ܘܡܘܠܝܐ ܘمالية ܘܬܟܢܘܠܘܓܝܐ، ܘܐܝܐ ܡܠܝܐ ܒܫܒܩܚ ܠܗ، مالية، ܐܘ ܡܠܝܐ، ܡܘܠܝܐ ܒܫܒܩܚ ܠܗ ܬܦܪܝܬܢܝܐ ܘܡܠܝܐ ܘܬܟܢܘܠܘܓܝܐ ܘܫܘܩܝܐ ܘܡܕܒܪܢܝܐ. ܐܝܐ ܡܘܠܝܐ ܒܫܒܩܚ ܠܗ الإنتاجية والمالية والتكنولوجية والسوقية والإدارية. ܡܢ ܕܐܢܐ ܓܒܢ̈ܐ ܐܝܬ ܠܗ علاقة ܥܘܠܡܬܐ. ܘܐܝܬ ܥܘܠܡܬܐ ܐܩܢܘܡܝܬܐ ܕܦܝܫܠܗ ܐܣܪܐ ܒܫܘܦܐ ܠܟܠܝܗܝ ܐܕܫ̈ܐ ܘܐܢܐ ܕܦܠܓܐ ܒܓܪܐ ܠܥܘܠܡܬܐ ܬܦܪܝܬܢܝܬܐ ܘܥܘܠܡܬܐ، ܐܢܐ ܚܕܟܡܐ ܐܕܫ̈ܐ ܝܠܗ، ܚܕܟܡܐ ܛܘܦܣ̈ܐ ܠܥܘܠܡܬܐ، ܥܘܠܡܬܐ ܬܦܪܝܬܢܝܬܐ ܘܥܘܠܡܬܐ ܡܠܝܬܐ، ܘܐܠܗܐ ܢܟܪ ܐܝܬܘܬܐ ܕܬܒܥܢ̈ܐ ܐܚܪ̈ܢܐ ܠܥܘܠܡܬܐ ܐܩܢܘܡܝܬܐ ܟܕ ܐܝܬ ܥܘܠܡܬܐ ܣܝܣܝܬܐ ܘܡܪܕܘܬܢܝܬܐ ܘܥܘܠܡܬܐ ܟܢܘܫܝܝܬܐ. ܐܟܐ ܐܝܬܠܢ ܥܠܠ ܥܕܢܐ ܕܩܪܒܢܬܐ ܡܢ ܡܝܕܥܬܐ ܕܥܘܠܡܬܐ ܟܕ ܠܐ ܒܪܐ ܐܘܝܘܬܐ ܥܠ ܚܕܐ ܡܝܕܥܬܐ ܓܡܝܪܬܐ. ܘܟܦܝܫܐ ܠܐܗܐ ܚܫܚܬܐ، globalization. ܠܐ ܡܨܚ ܡܬܦܩܚ ܠܚܕ تعريف ܐܘ ܚܕ ܬܢܝܬܐ محددة ܐܘ موحدة ܠܐܗܐ ܡܢܕܝ. ܦܘܢܝܐ ܡܫܪܐ ܠܐܟܐ، ܫܒܘܩ ܡܢ ܡܣܥܬܐ ܕܚܫܝܒܐ ܕܪܢܝܐ ܠܣܘܟܠܐ ܕܚܒܝܛ ܠܗ ܓܘܗ ܓܒܢ̈ܐ ܐܩܢܘܡܝ̈ܐ ܥܡ ܓܒܢ̈ܐ ܐܚܪ̈ܢܐ، ܦܝܫܠܗ خلط من عدة اتجاهات، سياسية، ܣܝܣܝܐ ܘܡܪܕܘܬܢܝܐ ܘܟܢܘܫܝܝܐ، السياسية والثقافية والاجتماعية ܕܐܡܪܚ ܠܗ، ܘܬܟܢܘܠܘܓܝܐ ܘܡܘܕܥܢܘܬܢܝܐ، تكنولوجية والمعلوماتية، ܨܒܘܬ ܓܡܪܐ ܓܘ ܥܠܡܬܐ ܣܘܟܠܐ ܕܝܢܡܝܟܝܐ ܡܙܝܥ، متحرك ܝܠܗ معنى ܕܝܗ. ܘܬܪܨ ܥܡ ܫܘܚܠܦ̈ܐ ܬܒܝܠܝ̈ܐ. ܝܥܢܝ ܠܐ ܡܨܚ ܡܚܕܕܚ ܚܕ محدد، لأنه متحرك ܝܠܗ حسب ܡܪܕܘܬܐ ܘܟܢܘܫܝܐ ܘܬܟܢܘܠܘܓܝܐ ܘܡܘܕܥܢܘܬܐ، ܟܠܗ متحرك ܝܠܗ. ܦܗܪ ܗܕܟ أيضا ܥܘܠܡܬܐ ܣܘܟܠܐ ܕܝܗ ܡܫܚܠܦ ܥܡ ܫܘܚܠܦ̈ܐ ܬܒܝܠܝ̈ܐ ܐܝܢܝ ܕܒܪܝ. ܐܟܐ ܐܝܬܠܢ ܡܝܕܥܝܬ̈ܐ ܓܡܝܪ̈ܐ ܠܥܘܠܡܬܐ. ܟܬܒܚ ܡܐ ܝܠܗ ܣܘܥܪܢܘܬܐ، ܡܐ ܝܠܗ ܣܘܥܪܢܘܬܐ ܥܠ ܡܪܓܢܝܬܐ ܕܥܘܠܡܬܐ. ܡܐ ܝܠܗ ܣܘܥܪܢܘܬܐ؟ ܬܠܬܐ ܣܘܥܪܢܘܬܐ ܥܠ عمليات، ܐܘ ܡܐ ܝܠܗ ܥܡܠܝܬܐ ܠܓܠܝܬܐ ܥܠ ܡܪܓܢܝܬܐ ܕܥܘܠܡܬܐ، للحصول على جوهر ܕܐܡܪܚ للعولمة. ܡܐ ܝܠܗ ܥܡܠܝܬܐ ܠܓܠܝܬܐ ܥܠ ܡܪܓܢܝܬܐ ܕܥܘܠܡܬܐ؟ ܘܚܕ، ܐܝܬܠܢ ܥܡܠܝܬܐ ܩܕܡܝܬܐ ܣܝܪܬܐ ܒܦܪܣܬܐ ܕܡܘܕܥܢܘܝܬ̈ܐ ܕܩܘܡܐ، ܡܘܕܥܢܘܝܬ̈ܐ ܟܐ ܦܝܫܬܐ ܦܪܝܣܬܐ ܠܟܝܦ ܟܠܝܗܝ ܐܢܫ̈ܐ. العملية الأولى ܕܐܡܪܚ ܠܗ ܐܝܬܠܗ علاقة بنشر المعلومات، وثورات تكنولوجية ܘܡܘܕܥܢܘܝܬ̈ܐ ܟܐ ܦܝܫܐ ܦܪܝܫܬܐ ܠܓܒ ܟܠܝܗܝ ܐܢܫ̈ܐ، ܟܠ ܐܢܫ̈ܐ ܕܓܘ ܬܒܝܠ ܐܕܝܘܡ. ܥܡܠܝܬܐ ܬܪܝܢܬܐ ܣܝܪܬܐ ܒܫܩܠܬܐ ܕܬܚܘܡ̈ܐ ܘܩܘܕ̈ܐ ܒܝܢ ܐܘܚܕܢ̈ܐ، إلغاء الحدود والقيود بين الدول. ܥܡܠܝܬܐ ܬܠܝܬܝܬܐ ܝܠܗ ܙܝܕܬܐ ܕܡܨܥܕ ܕܡܝܘܬܐ ܒܝܢ ܟܢܘܫܝܬ̈ܐ ܘܟܢܘܫܝ̈ܐ ܘܫܘܬܐܣ̈ܐ، التشابه بين المجتمعات. ܠܐ ܗܘܐ ܡܐܟ ܗܝܓܗ. ܠܐ ܚܙܚ ܗܘ مجتمع أوروبي ܡܐ ܝܠܗ مجتمع ܐܚܪܢܐ. ܐܕܝܘܡ عولمة عن طريق الإنترنت وتلفزيون وفضائيات ܦܝܫܠܗ تشابه ܓܘ ܕܡܝܘܬܐ ܓܘ ܟܢܘܫܝ̈ܐ ܕܬܒܝܠ. ܒܐܙܚ ܠܐܘܪܓܢܝܘܬܐ ܕܥܘܠܡܬܐ، آلية العولمة. ܐܝܬܠܢ ܥܡ ܫܩܠܬܐ ܒܚܘܫܒܢܐ ܕܥܘܠܡܐ عبر تكنولوجيا، ܡܚܘܪܝܬܐ ܘܡܘܪܝܐ، ܐܝܬܠܢ ܠܐܟܐ ܦܝܫܐ ܡܫܘܡܗܬܐ ܒܐܘܪܓܢܝܘܬܐ ܕܥܘܠܡܬܐ ܘܡܢ ܐܢܢܩܝ̈ܐ ܚܕܬܬܐ ܘܩܘܡܐ ܬܟܢܘܠܘܓܝܐ ܘܡܘܕܥܢܘܝܬ̈ܐ. ܐܝܬܠܢ عبر تكنولوجيا ܘܡܚܒܪܝܬܐ ܘنقابات ܕܐܡܪܚ ܠܗ ومنافسة ܘܕܡܝܘܬܐ ܕܫܘܬܐܣ̈ܐ ܒܐܘܪܚܐ ܕܐܘܪܓܢܝܘܬܐ ܡܬܚܒܬܐ ܦܝܫܐ ܡܫܘܡܗܬܐ ܒܐܘܪܓܢܝܘܬܐ ܕܥܘܠܡܐ، ܩܪܚ ܠܗ آلية العولمة. ܘܡܢ ܐܢܢܩܝ̈ܐ ܚܕܬܬܐ تجديد، ܐܝ ܥܘܠܡܬܐ، ܐܘܪܓܢܝܘܬܐ ܕܥܘܠܡܬܐ آلية، ܡܢ ܐܢܢܩܝܘܬܐ ܕܐܘܪܓܢܝܘܬܐ ܕܥܘܠܡܬܐ تجديد الثورة التكنولوجية، ܩܘܡܐ ܬܟܢܘܠܘܓܝܐ ܘܡܘܕܥܢܘܝܬ̈ܐ، يعني الثورة التكنولوجية والمعلوماتية. ܕܐ ܒܬ ܐܬܚ ܠتعريف ܕܥܘܠܡܬܐ ܐܩܢܘܡܝܬܐ. ܐܟܐ ܒܟܬܒܚ ܥܘܠܡܬܐ ܐܩܢܘܡܝܬܐ ܡܙܝܕܚ ܠܗ. ܥܡܠܝܬܐ ܕܥܡܩܬܐ ܕܕܘܓܡܐ ܘܕܟܠܬܐ ܕܬܚܠܦܬܐ، تعميق ܕܐܡܪܚ ܠܗ مبادئ التبادل بين ܥܒܘܕ̈ܐ ܓܘ ܐܩܢܘܡܝܐ ܬܒܝܠܝܐ ܟܕ ܙܝܕܐ ܒܚܡܘܬܐ ܕܡܫܘܬܦܬܐ ܓܘ ܬܚܠܦܬܐ ܐܘܚܕܢܝܬܐ، التبادل التجاري ܕܐܡܪܚ ܠܗ الدولي، ܘܐܣܘܪܐ ܐܩܢܘܡܝܐ ܐܘܚܕܢܝܐ ܠܐܢܝ ܦܪ̈ܨܘܦܐ ܡܢ ܟܕ ܫܘܝܐ ܘܓܘܫܡܐ ܘܝܘܩܪܐ. ܐܢܐ ܒܕܪܚ ܠܗ ܣܦܘܩܝܐ، من حيث المستوى والحجم والكلفة. ܐܢܐ ܬܠܬܐ ܓܘ ܕܐܡܪܚ ܠܗ ܥܘܠܡܬܐ ܐܩܢܘܡܝܬܐ. ܐܟܐ ܐܝܬܠܢ ܟܬܒܚ ܫܘܐܠܐ: ܡܐ ܝܠܗ ܕܝܠܝܬ̈ܐ ܕܬܒܝܠܝܘܬܐ؟ الفرق بين الدولية والعولمة. ܐܟܐ ܒܟܬܒܚ ܫܘܐܠܐ ܬܬܦܝܡܚ ܠܗ ܐܟܐ ܡܢܕܝ ܒܕܪܚ: ܡܐ ܝܠܗ ܕܝܠܝܬ̈ܐ ܕܬܒܝܠܝܘܬܐ، خصائص الدولية، ܘܐܝܬܠܢ خصائص العولمة. ܐܡܝܪܢ ܬܒܝܠܝܘܬܐ، ܕܝܠܝܬ̈ܐ ܕܬܒܝܠܝܘܬܐ ܒܫܪܝܐ ܡܢ ܐܟܐ، 1، نهاية صفحة 97. ܒܪܝܐ ܕܗܘܝܐ ܬܒܝܠܝܘܬܐ، ܒܪܝܐ ܕܗܘܝܐ ܬܒܝܠܝܘܬܐ ܬܘܕܝܬܢܝܬܐ ܐܘ ܝܘܠܦܢܝܬܐ ܐܘ ܪܢܝܬܐ، ܒܕܪܚ ܠܗ فراغات، ܟܕ ܝܠܗ ܦܬܝܚܬܐ ܥܠ ܬܒܝܠ. ممكن أن تكون دولية ܕܐܡܪܚ ܠܗ، أو العالمية، العالمية ܝܠܗ دينية أو علمية أو فكرية، ܘܝܠܗ ܦܬܝܚܬܐ ܥܠ ܟܠܗ ܥܠܡܐ. ܢܘܩܙܐ ܬܪܝܢܐ ܡܢ ܕܝܠܝܬ̈ܐ ܕܬܒܝܠܝܘܬܐ ܛܦܣܢܐ ܒܢܣܝܬܐ ܕܦܪܣܬܐ ܕܪܢܝܐ ܐܘ ܬܘܕܝܬܐ ܐܘ ܡܒܘܥܐ ܥܠ ܫܘܝܐ ܬܒܝܠܝܐ ܩܒܝܠܐ، تتمثل بنشر ܕܐܡܪܚ ܠܗ الفكر والدين والمصدر على مستوى دولي مقبول. ܐܢܐ ܕܝܠܝܬ̈ܐ ܕܬܒܝܠܝܘܬܐ العالمية. ܕܐ ܒܐܬܚ ܕܝܠܝܬ̈ܐ ܕܥܘܠܡܬܐ. ܟܬܒܚ ܠܐܟܐ ܥܘܠܡܬܐ، ܡܐ ܝܠܗ ܕܝܠܝܬ̈ܐ ܕܥܘܠܡܬܐ؟ 1، ܫܡܗܐ ܒܡܪܘܬܐ ܕܛܘܟܣܐ ܕܫܘܩܐ ܬܒܝܠܝܐ، السوق العالمي ܕܐܡܪܚ ܠܗ تنظيم السوق العالمي، ܦܪܣܬܐ ܕܬܟܢܘܠܘܓܝܐ ܘܡܘܕܥܢܘܝܬ̈ܐ، نشر التكنولوجيا والمعلوماتية، ܘܫܝܦܬܐ ܕܟܠܝܗܝ ܬܘܪܩܠܐ ܪܚܫܬܐ ܒܐܬܝܪܐ ܓܘܝܐ ܐܘ ܒܪܝܐ. ܬܕ ܟܠܗ ܠܓܚ ܠܗ قيود وعقود بين دول ܘܓܘܓܚ ܕܐܡܪܚ ܠܗ الأثير الداخلي والخارجي، على الفضاء الداخلي والخارجي. ܢܘܩܙܐ ܬܪܝܢܬܐ ܡܓܪܒܐ ܕܦܣܩܐ قائم ܚܕܬܐ، الحاضر الجديد، ܠܦܘܬ ܚܕ ܫܘܐ ܘܒܢܟܐ ܘܡܘܕܥܢܘܝܬ̈ܐ ܐܝܢܝ ܫܚܠܦܝ ܡܢܗ ܟܠ ܡܢܕܝ ܠܒܪܝܐ، ܒܪܝܐ ܪܩܡܝܐ ܕܐܡܪܚ ܠܗ، مخرجات رقمية ܕܐܡܪܚ ܠܗ، digital. ܐܕܝܘܡ ܟܠܗ عالم digital، ܟܠ ܡܢܕܝ أرقام ܝܠܗ ܦܝܫܐ، ساعات رقمية، ܡܢܕܝ digital، ܡܢܕܝ مرقم، ܐܘ ܕܐܡܪܚ ܠܗ عالم رقمي. ܘܠܦܘܬ ܡܐ ܕܥܒܪ ܡܘܒܝܢܐ ܕܥܘܠܡܬܐ ܠܐ ܝܠܗ ܕܡܝܘܬܐ ܠܚܫܠܬܐ ܕܬܒܝܠܝܘܬܐ. الفرق بين العولمة والعالمية. ܠܐ ܡܢ ܟܕ ܪܚܩܘܬܐ ܒܕܪܚ ܠܗ فراغ، البعد، ܐܘ ܚܒܝܫܐ ܐܘ المحتوى ܐܘ ܢܝܫܐ الهدف. ܡܢ ܓܒܐ ܬܠܬܐ ܡܢܕܝܢ̈ܐ ܠܐ ܝܠܗ متشابه. ܡܢ ܓܒ البعد، ܪܚܩܘܬܐ ܒܕܪܚ ܠܗ فراغ، ܚܒܝܫܐ المحتوى، ܢܝܫܐ الهدف. ܒܬ ܐܬܚ ܠܐܟܐ ܐܝܬܠܢ ܫܘܐܠܐ، ܡܐ ܝܠܗ ܡܫܩܠܐ ܕܒܪܝܬܐ ܬܫܥܝܬܢܝܬܐ ܠܥܘܠܡܬܐ؟ ܡܐ ܝܠܗ مراحل ܕܐܡܪܚ ܠܗ لنشوء التاريخ ܕܐܡܪܚ ܠܗ للعولمة؟ ܡܐ ܝܠܗ ܡܫܩܠܐ ܒܪܝܬܐ ܬܫܥܝܬܢܝܬܐ ܠܥܘܠܡܬܐ؟ ܐܝܬܠܢ، ܒܬ ܐܬܚ ܡܫܩܠܐ ܩܕܡܝܬܐ، ܒܨܘܝܐ ܓܘ ܬܫܥܝܬܐ، ܚܙܝ ܐܝܬ ܚܝܠܐ ܥܫܝܢܐ. الباحثين في التاريخ، ܚܙܝ ܐܝܬ ܚܕ قوة، ܚܕ قوة ܚܝܠܢܬܐ ܒܥܝܐ ܐܡܝܢܐܝܬ ܕܗܘܐ ܚܕܢܝܐ ܒܫܘܠܛܢܐ ܕܬܒܝܠ، أحادي الحكومة ܕܐܡܪܚ ܠܗ في العالم، ܘܫܠܡܬܐ ܠܕܘܓܡܐ ܘܕܐܡܪܚ خضوعه للمبادئ ܟܕ ܝܘܢܝ̈ܐ ܘܪ̈ܗܘܡܝܐ ܘܦܪ̈ܣܝܐ ܘܬܬܪ، ܐܢܐ ܕܝܠܗ ܓܘ حضارات القديمة موجود، ܘܐܡܦܪܛܘܪ̈ܝܬܐ ܚܕܬܐ، ܟܠܝܗܝ ܝܗܘܘ ܪܚܫܢ̈ܐ ܠܦܘܬ ܐܗܐ ܨܘܒܐ ܓܘ ܫܘܠܛܢܬܐ ܘܫܘܠܛܢܘܬܐ، التحكم. ܚܝܠܐ ضاغطة، ܚܝܠܐ قوي، ܗܘܐ ܚܕܢܝܐ ܒܫܘܠܛܢܐ، ܟܐ ܒܥܝ ܗܘܝ مسيطرين ܐܢܝ ܓܘ سلطة. اثنين، ܐܢܝ ܦܪ̈ܨܘܦܐ ܗܡܙܘܡܐ ܝܠܗ ܒܫܪܝܪܘܬܐ ܕܐܝܟܢܝܘܬܐ ܥܠ ܚܫܠܬܐ ܕܬܒܝܠܝܘܬܐ. ܝܠܗ ܡܚܟܘܝܐ ܒܣ ܕوضعية أو حالة العالمية، ܘܓܠܝ ܒܐܘܪܚܐ ܕܚܫܒܝܬܐ ܕܪܘܩܝܢ ܒܐܬܝܢܐ، ܐܢܐ ܪܘܩܝܢ موجودة ܝܠܗ ܓܘ فلسفة، ܡܠܘܐܐ ܕܦܝܠܣܘܦܘܬܐ، ܗܪ ܒܣܕܪܐ 11، ܒܥܕܢܐ ܕܕܪܐ ܬܠܬܐ ܩܕܡ ܡܘܠܕܐ، في القرن الثالث قبل الميلاد. ܘܐܢܝ ܕܓܫܩܝ ܗܘܘ ܠܬܒܝܠ ܓܫܩܬܐ ܓܡܝܪܬܐ، ܚܙܝ ܗܘܘ ܠܥܠܡ ܚܕܐ ܚܙܝܬܐ ܪܒܐ ܓܡܝܪܬܐ. ܢܘܩܙܐ ܬܠܝܬܝܐ، ܡܥܒܕܢܘܬܐ ܕܪ̈ܗܘܡܝܐ ܒܐܢܝ ܕܘܓܡܐ ܘܒܫܘܡܗ̈ܐ ܕܝܠܢܝ̈ܐ ܡܕ ܐܣܝܪ̈ܐ ܒܪܢܝܐ ܩܢܘܢܝܐ ܕܟܝܢܐ ܘܕܘܓܡܐ ܘܟܐܢܘܬܐ. ܐܝܬܠܢ تأثير الرومان ܕܐܡܪܚ ܠܗ ܒܐܢܐ مبادئ ܕܝܠܗ ܐܣܝܪܐ ܒفكر القانوني ܕܐܡܪܚ ܠܗ ܘܕܘܓܡܐ ܘܟܐܢܘܬܐ ܓܘܢܝܬܐ، العدالة العامة، ܟܕ ܡܘܩܪܒ ܠܗ ܫܝܪܫܘܢ ܫܢܬܐ ܕ106 ܗܠ 41 ܩܕܡ ܡܘܠܕܐ، ܕܐܟ ܠܗ ܣܦܘܩܝ ܐܝܐ ܬܐܘܪܝܐ ܣܢܕܐ ܠܐܝܬܘܬܐ ܕܚܕܐ ܩܢܘܢܐ ܡܘܬܒܐ ܥܠ ܟܠܝܗܝ ܐܢܫ̈ܐ ܕܠܐ ܦܘܪܫܘܢܝܐ. ܡܘܬܒ ܠܗ ܚܕ ضرورة وجود ܚܕ قانون ܦܐܫ ܡܘܬܒܐ ܠܟܠܝܗܝ ܐܢܫ̈ܐ ܕܠܐ ܦܘܪܫܘܢܝܐ. ܐܙܠܚ ܠܢܘܩܙܐ ܪܒܝܥܝܐ ܡܢ ܒܨܘܝܐ، ܡܢ ܕܪܚܫ ܠܥܘܠܡܬܐ ܝܠܗ ܓܠܝܬܐ ܚܕܬܐ ܐܠܐ ܠܐ ܡܕܥܪܝ ܠܗ ܠܕܪ̈ܐ ܪ̈ܚܘܩܐ. ܝܐܡܪܝ ܝܠܗ ܚܕ ظاهرة ܚܕܬܐ ܘܠܐ ܡܪܓܥܝ ܠܗ ܠعصور سابقة، ܐܠܐ ܡܕܥܪܝ ܫܘܪܝܐ ܠܕܪܐ ܕ19، ܥܡ ܫܘܪܝܐ ܕܫܘܥܡܪܐ ܝܘܪܘܦܢܝܐ ܠܐܣܝܐ ܘܐܦܪܝܩܝܐ، بداية، ܡܪܓܥܝ ܠܗ ܠبداية القرن 19 مع بداية الاستعمار الأوروبي ܠܐܣܝܐ ܘܐܦܪܝܩܝܐ ܘܬܪܘܝ أمريكا والأمريكتين ܕܐܡܪܚ ܠܗ، ܓܪܒܝܝܬܐ ܘܬܝܡܢܝܬܐ. بعدين ܐܝܬܠܢ، ܝܗܘܐ ܬܒܝܠ ܚܙܝܐ ܒܝܢ ܝܘܒܠܐ ܘܐܚܪܢܐ، ܠܘܡܕܐ ܡܓܪܘܒܐ ܪܫܡܬܐ ܕܛܟܣܐ ܬܒܝܠܝܐ، عالم ܚܙܐ ܗܘܐ ܠܗ مؤتمرات، ܘܥܒܕܐ محاولات ܕܪܣܡܝ ܗܘܐ ܚܕ نظام عالمي. ܐܝܬܠܢ ܫܩܠܐ ܓܘ ܟܠ ܓܗܐ ܐܣܟܡܐ ܦܪܝܫܐ ܡܢ ܐܚܪܢܐ ܟܕ ܛܟܣܐ ܬܒܝܠܝܐ ܩܡ ܠܗ ܓܘ ܕܪܐ ܕ19 ܥܠ ܡܥܒܕܢܘܬܐ ܕܠܘܡܕܐ على تأثير ܕܐܡܪܚ ܠܗ مؤتمر فيينا، ܝܗܘܐ ܛܟܣܐ ܐܘܚܕܢܝܐ ܓܝܣܝܐ ܫܘܥܡܪܝܐ، ܝܗܘܐ ܛܟܣܐ نظام جيشي مستعمر. ܐܟܐ ܐܝܬܠܢ ܣܦܘܩܝܐ ܐܡܪܢ، ܪܚܫܠܬܐ ܕܛܟܣܐ ܬܒܝܠܝܐ ܕܝܘܡ ܦܠܚܐ ܥܕܢܐ ܕܠܘܡܕܐ ܕفيينا، ܫܢܬܐ ܕ1800 ܒܕܪܚ ܠܗ فراغ، نظام ܕܗܘܐ ܡܘܦܠܚܐ، ܟܕ ܦܩܕ ܠܗ ܡܬܪܢܝܟ ܪܫܢܐ ܕوزير ܕܢܡܣܐ، ܘܩܡ ܚܕܬ ܠܗ ܒܝܣܡܪܟ ܐܠܡܢܝܐ ܓܘ ܫܒܥܝܢ ܕܕܪܐ ܕ19، في السبعينات من قرن 19. ܟܝܢ ܩܡ ܚܕܬ ܠܗ ܥܠ ܐܝܕܐ ܕܟܠܝܡܢܣܘܪ ܦܪܢܣܝܐ ܓܘ ܠܘܡܕܐ ܕܦܪܝܣ، ܫܢܬܐ ܕ1919 ܒܡܘܠܕܐ. ܟܝܢ ܚܘܕܬ ܠܗ ܥܠ ܐܝܕܐ ܕܒܪܩܝܡܐ ܓܘ ܝܠܛܐ ܓܘ ܩܪܒܐ ܬܒܝܠܝܐ ܬܪܝܢܐ ܦܠܓܐ ܕܕܪܐ ܕ20. ܓܘ الحرب العالمية الثانية ܕܐܡܪܚ ܠܗ سنة 1945 ܕܚܠܨ ܗܘܐ ܠܗ، 39 أو 45. ܐܟܐ ܒܕ ܐܡܪܚ ܡܐ ܝܠܗ ܡܫܩܠܐ ܕܥܒܪ ܠܗ ܒܝܗܝ ܥܘܠܡܬܐ ܗܠ ܕܡܛܐ ܠܗ ܠܐܣܟܡܐ ܕܪܝܐ. مراحل ܕܥܒܪܗ ܒܝܗܝ العولمة ܗܠ ܕܡܛܐ ܠܗ ܕܐܡܪܚ ܠܗ إلى شكلها المعاصر أو شكلها الحالي ܕܐܡܪܚ ܠܗ. ܐܝܬܠܢ ܡܫܩܠܐ ܩܕܡܝܐ ܝܠܗ ܡܫܩܠܐ ܡܪܟܢܬܠܝܐ ܬܓܪܝܐ. ܘܪܫܡܐ ܠܗ ܬܓܪܝܐ ܒܬܚܘܡܐ ܕسنة 1500 ܗܠ 1800 ܒܡܘܠܕܐ. ܩܪܚ رأس المال التجاري. ܡܫܩܠܐ ܨܢܘܥܬܢܝܐ، ܫܢܢ̈ܐ، ܒܚܦܨܚ ܠܗ. صناعية ܐܝܡܢ 1800 ܗܠ 1950. ܡܢ ܡܫܪܝܬܐ ܕܩܘܡܐ ܨܢܥܬܢܝܐ ܐܘ الثورة الصناعية. ܡܫܟܚ ܠܗ ܪܫܡܠܐ ܕܪܝܐ ܒܥܕܢܐ ܕ1950 ܗܠ ܥܕܢܐ ܕܪܝܐ، ܡܢ 50 ܗܠ ܐܕܝܘܡ الوقت المعاصر ܕܐܡܪܚ ܠܗ. ܐܝܟ ܐܝܬܠܢ ܥܠܠ، ܫܘܡܗܐ ܕܫܡܗ ܒܝܗ ܝܘܒܠܐ ܕܥܒܪܗ ܝܠܗ ܬܒܝܠ ܕܐܕܝܘܡ. ܝܠܗ ܫܘܢܝܐ ܕܪܫܡܠܝܘܬܐ ܡܢ ܛܘܦܣܢܝܘܬܐ ܪܫܡܠܝܬܐ ܐܬܪܝܬܐ، ܘܣܓܝܐܝܬ ܕܓܢܣܝܘܬܐ ܠܛܘܦܣܢܝܘܬܐ ܪܫܡܠܝܬܐ ܬܒܝܠܝܬܐ. السمة، ميز ܒܕܝܗ، ܝܘܒܠܐ ܕܥܒܪܗ، العصر ܕܦܝܕܠܗ مثلا، ܝܠܗ عالم اليوم. ܝܠܗ ܫܘܢܝܐ نقل ܡܢ ܪܫܡܠܝܘܬܐ، ܡܢ ܛܘܦܣܢܝܘܬܐ ܪܫܡܠܝܬܐ ܐܬܪܢܝܬܐ، ܘܣܓܝܐܝܬ ܕܓܢܣܝܘܬܐ متعدد الجنسية، ܠܛܘܦܣܢܝܘܬܐ ܪܫܡܠܝܬܐ ܬܒܝܠܝܬܐ ܕܐܡܪܚ ܠܗ المثالية الرأسمالية الدولية. ܦܘܢܝܐ ܡܐ ܕܩܡ ܚܙܐ ܠܗ ܬܒܝܠ ܝܠܗ ܟܢܘܫܝܬܐ ܡܢ ܫܘܚܠܦ̈ܐ ܓܘ ܬܡܢܝ ܘܫܘܪܝܐ ܕܬܫܥܝ ܕܪܐ ܕ20، من الثمانينات وبداية التسعينات من القرن الماضي. ܡܘܥܒܕ ܠܗ ܠܒܘܠܒܠܐ ܓܘ ܛܟܣܐ ܥܬܝܩܐ ܩܝܡܐ ܥܠ ܩܘܛܒܝܘܬܐ ܬܪܝܢܐ، ܐܘܚܕܢ̈ܐ ܡܚܝܕ̈ܐ ܡܢ ܓܒܐ ܘܚܘܝܕܐ ܣܘܒܝܬܝܐ ܡܢ ܓܒܐ ܐܚܪܢܐ. ܠܩܘܛܒܝܘܬܐ ܚܕܢܝܬܐ ܫܠܛܢܬܐ ܕܐܘܚܕܢ̈ܐ ܕܡܚܝܕ̈ܐ ܕܐܡܪܝܟܐ. ܝܥܢܝ ܗܝܓܗ ܩܡ ܕܪܐ، ܩܡ ܡܫܪܘܝܐ التسعينات، بداية التسعينات، ܗܘܐ ܬܪܝ أقطاب، ثمانينات، قبل الثمانينات التسعينات، نهاية الثمانينات بداية التسعين، ܗܘܐ ܬܪܝ أقطاب، الاتحاد السوفيتي والولايات المتحدة الأمريكية. ܒܬܪ ܗܕܟ ܚܙܐ ܠܢ ܚܕܢܝܘܬܐ ܕܩܘܛܒܝܘܬܐ، ܠܐ ܬܪܝܢܘܬܐ، ܩܘܛܒܝܘܬܐ ܚܕܢܝܬܐ، ܝܥܢܝ القطبية الأحادية ܕܐܡܪܚ ܠܗ. ܡܢܝ ܝܠܗ أحادية؟ ܝܡ ܫܘܠܛܢܐ ܕدول العالم، ܫܘܠܛܢܐ ܕܝܠܗ ܐܘܚܕܢ̈ܐ ܕܡܚܝܕ̈ܐ ܕܐܡܪܝܟܐ، الولايات المتحدة الأمريكية. ܡܐ ܝܠܗ ܐܢܢܩܝܐ ܕܫܚܠܦܝܬ̈ܐ ܓܘ ܬܡܢܝ̈ܐ ܘܫܘܪܝܐ ܕܬܫܥܝ̈ܐ ܡܢ ܕܪܐ ܕ20؟ ܕܐܟܠ ܚܕ ܫܘܐܠܐ. ܡܐ ܝܠܗ ܐܢܢܩܝܐ ܕܫܚܠܦܝܬ̈ܐ، الاختلافات ܦܝܫܠܗ ܐܘ ܡܢܕܝܢ̈ܐ ܫܘܚܠܦ ܠܗ ܓܘ ܬܡܢܝ̈ܐ ܘܫܘܪܝܐ ܕܬܫܥܝ̈ܐ ܡܢ ܕܪܐ ܕ20، ܬܫܥܝ̈ܐ، ثمانينات وبداية التسعينات من القرن الماضي. ܐܝܬܠܢ واحد ܝܠܗ ܡܦܠܬܐ، ܪܒ ܚܝܠܐ ܥܫܝܢܐ ܡܘܪܢܝܐ ܘܦܪܦܣܬܐ ܘܡܦܠܬܐ ܕܪܢܝܬܐ ܗܦܟܝܬܐ ܪܫܡܠܝܘܬܐ ܫܝܘܥܝܬܐ. أقوى قوة عظمى ܐܝܬܠܢ منافسة ܝܗܘܐ سقوط ܐܡܪܚ الرأسمالية الشيوعية. ܓܕܫܬܐ ܕܥܕܝܐ ܕܒܪܩܩܐ ܬܪܝܢܐ بين 1990 ܗܠ 1991، ܕܐܡܪܚ ܠܗ أزمة الخليج، أزمة الخليج الثاني سنة 1900 و1909، حرب الخليج، ܕܐܡܪܚ ܠܗ ܐܘ أزمة الخليج الثانية. ܓܪܘܣܬܐ ܘܦܝܫܬܐ ܕܐܘܚܕܢ̈ܐ ܕܡܚܝܕ̈ܐ ܕܐܡܪܝܟܐ ܚܕܢܝܐ ܦܩܘܕܘܬܐ ܕܬܒܝܠ ܒܬܪ ܡܦܠܬܐ ܕܚܘܝܕܐ ܣܘܒܝܬܝܐ. ܡܫܪܝܬܐ التسعينات، بداية التسعينات، بال91 ܡܫܘܪܐ ܠܗ الولايات المتحدة أحادي القطب ܕܐܡܪܚ. ܐܝܐ ܝܠܗ قائد العالم ܒܬܪ ܡܐ ܕܢܦܠ ܠܗ الطرف المنافس ܐܠܗ ܕܝܬ ܗܘܐ ܚܘܝܕܐ ܣܘܒܝܬܝܐ، الاتحاد السوفيتي. ܥܒܪܬܐ ܕܩܘܡܐ ܨܢܥܬܢܝܐ ܠܡܫܩܠܐ ܬܠܝܬܝܐ، دخول الثورة الصناعية ܕܐܡܪܚ المرحلة الثالثة، ܛܘܦܣܢ ܒܩܘܡܐ ܕܝܘܠܦܢ ܘܝܕܥܬܐ ܘܪܘܚܬܐ ܓܘ ܟܠ ܬܒܝܠ ܒܐܣܟܡܐ ܠܐ ܡܗܝܡܢ ܒܝܗ ܗܘܢܐ. ܕܐܡܪܚ ܠܗ ثورة صناعية وتطور ܦܝܫܠܗ ܒܚܫܝ متسارع، بعد ܠܐ ܒܫ ܝܠܗ حتى ܗܘܢܐ ܗܝܡܘܢܐ ܒܕܝ ܠܐ ܒܫ، ܝܥܢܝ عقليا ܡܨܕܘܩ ܠܗ. ܐܟܐ ܟܬܒܚ ܫܘܐܠܐ، ܡܐ ܝܠܗ ܐܢܢܩܝܐ ܣܘܗܝܬܐ ܕܛܟܣܐ ܬܒܝܠܝܐ ܕܦܪܣ ܠܗ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ؟ ܒܬܪ ܣܘܗܝܬܐ، ملامح ܕܐܡܪܚ ܠܗ، ܣܘܗܝܬܐ ܝܠܗ ملامح. ܡܐ ܝܠܗ ܐܢܢܩܝܐ ܕܣܘܗܝܬܐ ܕܛܟܣܐ ܬܒܝܠܝܐ، النظام العالمي، ܕܝܠܗ ملامح ܕܦܪܣ ܠܗ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ. ܐܝܬܠܢ ܐܢܐ ܢܘܩܙ̈ܐ، ܐܢܐ ܚܡܫܐ ܣܘܗܝܬܐ، ܚܡܫܐ ملامح. واحد، ܡܢܗܪܬܐ ܕܓܠܝܬܐ ܬܟܠܬܐ ܐܘܚܕܢܝܐ ܘܦܘܠܓܐ ܐܘܚܕܢܝܐ ܚܕܬܐ ܠܦܘܠܚܢܐ. ܕܐܡܪܚ ܠܗ ظاهرة، ܦܝܫܠܗ توضيح، وضوح، ظاهرة الاعتماد الدولي، الاتكاد الدولي والتقسيم الدولي الجديد، تقسيم الدولي ܚܕܬܐ ܕܐܡܪܚ ܠܦܘܠܚܢܐ، تقسيم للعمل ܚܕܬܐ ܕܦܘܠܚܢܐ. ܫܩܠܬܐ ܕܩܛܪܐ ܘܨܘܒܬܐ ܕܛܒܥܐ ܐܘܚܕܢܝܐ ܐܘ ܬܒܝܠܝܐ. أخذ المشاكل ܕܐܡܪܚ توجيهها ܘܫܩܠ طابع دولي، عالمي. ܬܘܚܠܦܐ ܓܘܪܐ ܕܒܪܐ ܠܗ ܠܕܘܓܡܐ ܕܡܪ̈ܘܬܐ ܐܬܪܢܝ̈ܐ ܣܘܟܠܐ ܥܝܕܝܐ. الاختلاف الكبير ܕܦܝܫܠܗ ܓܘ مبادئ المحلية ܕܐܡܪܚ ܠܗ، ܕܡܪ̈ܘܬܐ ܐܬܪܢܝ̈ܐ ܒܣܘܟܠܐ ܥܝܕܝܐ بشكل اعتيادي. ܩܥܬܐ ܕܩܘܡܐ ܝܘܠܦܢܝܐ ܘܬܟܢܘܠܘܓܝܐ. ܐܡܪܚ ܠܗ انفجار الثورة العلمية والتكنولوجية، ܝܥܢܝ متسارعة، ܦܝܫܠܗ ܪܒܐ ܓܘܪܬܐ، ܦܝܫܠܗ ܠܐ ܒܝܫܚ ܡܕܘ ܒܕܝܐ من سرعة ܕܝܗ. ܝܥܢܝ من سرعة ܝܠܗ تعبير مجازي ܒܩܥܬܐ أكيد انفجار، ܝܥܢܝ مو قصدنا كانفجار، بس كسرعة الثورة العلمية والتكنولوجية. ܬܟܠܬܐ ܥܠ ܟܬܠܝܬ̈ܐ ܐܩܢܘܡܝ̈ܐ ܡܘܪ̈ܢܝܐ، ܠܐ ܟܕܫܢ̈ܐ ܡܓܪܒܝ ܕܡܬܒܝ ܥܠ ܬܒܝܠ ܐܝܟܢܝܘܬܐ ܕܣܢܕ ܗܢܝܢܝ. الاتكال ܕܐܡܪܚ ܠܗ على تكتلات إقليمية منافسة، ܬܕ ܗܘܐ المصالح ܕܝܗܝ ܣܢܕܝ، ܬܕ ܚܙܝ ܬܒܝܠ ܬܕ ܣܢܕ ܗܢܝܢܝ، أو ܬܕ معتمد ܠܗܢܝܢܝ، إنه يعتمد أو يتكل على، ܕܐܡܪܚ ܠܗ مصالح ܕܝܗܝ أو ܗܢܝܢܝ. زين. بعدين ܐܝܬܠܢ ܕܝܠܝܬ̈ܐ ܕܥܘܠܡܬܐ ܐܩܢܘܡܝܬܐ. ܡܐ ܝܠܗ ܕܝܠܝܬ̈ܐ ܕܥܘܠܡܬܐ ܐܩܢܘܡܝܬܐ؟ خصائص ܕܝܗ. واحد، ܐܝܬܠܢ ܕܝܠܝܬܐ ܩܕܡܝܬܐ، ܕܝܠܗ ܡܪܘܬܐ ܕܐܘܪܓܢܝܘܬܐ ܕܫܘܩܐ ܘܒܥܝܬܐ ܠܩܢܝܬܐ ܕܡܨܝܬܐ ܡܘܪܢܝܬܐ. منافسة ܐܡܪܚ ܠܗ على آلية السوق، ܐܘܪܓܢܝܘܬܐ ܕܫܘܩܐ ܕܝܠܗ ܘܒܥܝܬܐ ܠܩܢܝܬܐ ܘܡܨܝܬܐ ܡܘܪܢܝܬܐ. الرغبة في الربح والقدرة التنافسية، ܝܥܢܝ ܬܪܝ رغبات ܐܝܬܠܢ، ܩܢܝܬܐ ܘܡܨܝܬܐ ܡܘܪܢܝܬܐ. ܡܝܕܥܬܐ ܕܝܗ ܡܫܪܝܐ ܡܐܟܐ، ܬܦܪܝܬܐ ܒܒܨܘܪܐ ܕܢܦܩܬܐ ܘܒܘܫ ܛܒܐ ܒܥܠܝܘܬܐ ܕܬܦܪܝܬܐ ܘܙܒܢܬܐ ܒܛܝܡܐ ܡܘܪܢܝܐ. ܝܥܢܝ الإنتاج ܒܗܘܐ بأقل نفقة، بأقل كلفة، وبأحسن إنتاج، وبزيادة إنتاج، ܘܙܒܢܬܐ ܒܛܝܡܐ ܡܘܪܢܝܐ. ܐܝܓܗ ܕܡܙܒܢܚ ܠܗ ܗܘܐ سعر تنافسي. سعر تنافسي ܝܥܢܝ ܡܨܚ ܥܒܕܚ ܡܘܪܝܐ ܡܢ ܕܝܗ. ܝܥܢܝ سعر مناسب تنافسي. ܙܘܥܢܝܘܬܐ ܕܣܘܟܠܐ ܕܥܘܠܡܬܐ. ܙܘܥܢܝܘܬܐ ܕܣܘܟܠܐ، تحرك، معنى العولمة ܕܐܡܪܚ ܠܗ. ܕܚܫܒܬܐ ܬܘܚܠܦܐ ܟܝܠܐ ܕܚܝܠܐ ܐܩܢܘܡܝܐ ܩܐܡܝܐ ܘܒܕܥܬܝܕ، اختلاف القوى الاقتصادية ܕܐܡܪܚ ܠܗ، الحاضرة والمستقبلية، ܘܡܘܪܢܝܘܬܐ ܣܩܒܠ ܠܗ ܟܠܝܗܝ ܒܡܐ ܕܐܝܬ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܘܪܚܫܐ ܒܝܬܐ ܘܟܠ ܚܝܠܐ ܠܡܠܟܬܐ ܕܡܨܝܬܐ ܡܘܪܢܝܬܐ ܕܡܨܝ ܥܒܕܝ ܡܘܪܝܐ ܥܡ ܫܪܟܐ ܕܓܒܢ̈ܐ ܕܪܩܘܒܠܝ̈ܐ، ܐܝܢ ܕܪܚܫ ܠܗ ܒܫܪܗܒܐ ܕܕܥܬܝܕ ܐܚܨܝܢ. ܐܝܬܠܢ القوى الاقتصادية العالمية ܐܕܝܘܡ ܡܐܟ الولايات المتحدة الأمريكية، ܘܝܐܙܐ ܒܟܠ ܚܝܠܐ ܕܝܗ ܕܗܘܐ ܠܗ مقدرة منافسة، ܕܗܘܐ منافسة، ܕܥܒܕܐ ܡܘܪܝܐ ܥܡ ܫܪܟܐ ܕܓܒܢ̈ܐ ܕܪܩܘܒܠܝ̈ܐ، ܕܝܠܗ مقابل ܕܝܗ ܐܕܝܘܡ ܡܐܟ ܕܐܝܬܠܢ قوة صينية، ܕܝܠܗ ܐܕܝܘܡ قوة متسارعة عالميا، ܕܝܠܗ ܟܠܝܐ ܒܪܩܘܒܠ الولايات المتحدة الأمريكية. بعدين ܐܝܬܠܢ ܬܠܝܬܝܐ، ܙܝܕܬܐ ܕܨܘܒܐ ܨܘܒ ܬܟܠܬܐ ܕܐܩܢܘܡܝܐ ܡܬܘܚܠܦܐ. ܙܝܕܬܐ ܕܨܘܒܐ ܨܘܒ ܬܟܠܬܐ ܕܐܩܢܘܡܝܐ ܡܬܘܚܠܦܐ. الاتكال، ܒܗܘܐ اتكال على الاقتصاد المختلف. ܫܘܢܝܐ ܕܝܘܒܠܐ 90، ܐܟܐ ܐܝܬܠܢ، ܡܢ ܐܘܝܘܬܐ ܕܚܪܪܬܐ ܕܬܓܪܘܬܐ ܬܒܝܠܝܬܐ ܘܙܝܕܬܐ ܕܚܐܪܘܬܐ ܕܫܘܢܝܐ ܕܪܫ ܡܠܐ، انتقال الرأس مال الدولي ܕܐܡܪܚ ܠܗ، ܥܡ ܐܝܬܘܬܐ ܕܩܘܡܐ ܬܟܢܘܠܘܓܝܐ ومع وجود انتقال ܕܐܡܪܚ ܠܗ عهد التسعينات، ومن حرية التجارة العالمية وܚܐܪܘܬܐ ܕܫܘܢܝܐ ܕܬܟܢܘܠܘܓܝܐ ܘܡܘܕܥܢܘܝܬܐ. بعدين ܒܐܙܚ ܠܢܘܩܙܐ ܐܚܪܝܬܐ، ܝܠܗ ܪܘܝܬܐ ܕܓܪܫ ܫܘܬܦܘܝܬܐ ܕܣܓܝ ܕܓܢܣܝܘܬܐ. ترافع أو ارتفاع دور ܕܐܡܪܚ ܠܗ المؤسسات متعددة الجنسية. مؤسسات متعددة الجنسية. ܡܫܪܝܐ ܡܐܟܐ ܐܝܬܠܢ ܪܘܝܬܐ ܕܓܪܐ ܡܫܪܝܐ ܝܠܗܝ ܫܘܬܦܘܝܬ̈ܐ ܬܒܝܠܝ̈ܐ ܘܚܘܦܛ̈ܐ ܕܦܝܫܝ ܚܫܝܒܐ ܒܟܠܝܗܝ ܣܘܟܠܐ ܚܕܬܐ ܡܢ ܫܘܡܗܐ ܐܣܝܐ ܠܥܘܠܡܬܐ. ܝܠܗ مؤسسات عالمية متكونة من أكثر دولة ܘܓܘ منظمة ܚܕܐ. فܐܝܐ ܝܠܗ من السمات الأساسية ܕܐܡܪܚ ܠܗ للعالمية ܕܐܡܪܚ ܠܗ. ܐܝܬܠܢ ܫܪܪܬܐ ܕܓܠܝܬܐ ܕܥܘܠܡܬܐ ܒܟܠ ܫܘܝܐ. ܐܟܐ ܐܝܬܠܢ فراغات. تحقيق ظاهرة العولمة على مستوى ܬܦܪܝܬܢܝܐ ܘܡܠܝܐ ܘܬܟܢܘܠܘܓܝܐ ܘܫܘܩܝܐ ܘܡܕܒܪܢܝܐ، الإنتاجي والمالي والتكنولوجي والإداري. ܢܘܩܙܐ ܚܡܝܫܝܬܐ ܝܠܗ ܙܝܕܬܐ ܕܓܪܐ ܕܡܛܟܣܝܬ̈ܐ ܐܩܠܝܡܝ̈ܐ ܬܒܝܠܝ̈ܐ ܓܘ ܡܕܒܪܢܘܬܐ ܕܥܘܠܡܬܐ، ܕܝܠܗ ܢܐܝܬ ܒܬܪ ܢܦܠܬܐ ܕܡܫܪܝܬܐ ܫܘܬܦܝܐ ܒܦܪܦܣܬܐ ܕܚܘܝܕܐ، انهيار الاتحاد السوفيتي، ܘܡܦܠܬܐ ܕܛܟܣܝܬ̈ܐ ܐܩܢܘܡܝ̈ܐ ܠܗܐ ܡܫܪܝܬܐ ܘܡܩܝܡܬܐ ܕܛܟܣܝܬ̈ܐ ܕܬܓܪܘܬܐ ܬܒܝܠܝܬܐ ܓܘ ܩܕܡܝܐ ܡܢ ܟܢܘܢ ܬܪܝܢܐ 1995، ܕܪܚ ܠܗ فراغ، 1/10، ܘܥܒܪܬܐ ܕܟܠܝܗܝ ܐܘܚܕܢ̈ܐ ܬܒܝܠ ܐܠܗ. بعد انهيار الاتحاد السوفيتي والمنظمات العالمية. ܡܒܨܪܬܐ ܕܕܪܓܐ ܕܡܪܘܬܐ ܕܐܘܚܕܢܘܬܐ ܐܘܡܬܢܝܬܐ ܘܡܙܝܕܬܐ ܕܡܪܘܬܐ ܐܬܪܢܝܬܐ ܓܘ ܓܓܠܐ ܕܣܝܣܘܬܐ ܟܣܦܝܬܐ ܘܡܠܝܬܐ. ܝܥܢܝ تقليل، ܕܐܡܪܚ امتلاك الدولة الواحدة القومية ܘܡܙܝܕܬܐ ܕܡܪܘܬܐ ܐܬܪܢܝܬܐ، المحلية ܕܐܡܪܚ ܠܗ، ܓܘ ܓܓܠܐ ܕܣܝܣܘܬܐ ܟܣܦܝܬܐ ܘܡܠܝܬܐ. ܡܝܕܥܬܐ ܕܝܗ ܐܬܝܐ ܠܐܟܐ ܥܡ ܛܘܒܪܐ ܕܨܘܒ ܥܘܠܡܬܐ ܟܕ ܓܪܐ ܕܐܘܚܕܢܘܬܐ ܒܨܪ ܠܗܢܝܢܐ ܕܚܝܠܐ ܕܥܘܠܡܬܐ، يقل دور الدولة لصالح قوى العولمة. ܒܡܬܪܨܬܐ ܕܣܝܣܘܬܐ ܐܩܢܘܡܝܬܐ ܐܬܪܢܝܬܐ، محلية ܕܐܡܪܚ ܠܗ، ܡܕ ܐܝܬ ܥܡܗ ܬܚܦܬܐ ܕܡܨܥ ܫܘܪܬܚܐ، تحديد معدلات ܕܐܡܪܚ ܠܗ الاستثمار، ܘܪܘܝܬܐ ܐܩܢܘܡܝܬܐ، ܫܘܪܬܚܐ ܘܪܘܝܬܐ ܐܩܢܘܡܝܬܐ. ܡܚܕܕܚ ܓܘ ܕܝܗ ܫܘܪܬܚܐ ܘܪܘܝܬܐ ܐܩܢܘܡܝܬܐ. الاستثمار والنمو الاقتصادي، الاستثمار والنمو الاقتصادي.